ค่ะ ขณะนี้นะคะ ท่านประธานของเรานะคะ ก็ได้เดินทางมาในพิธีแล้วนะคะ เรียบร้อยแล้วนะคะ ค่ะ ขอให้ทุกท่านนะคะ โปรดยืนขึ้นด้วยค่ะ 现在本校理事会主席、校友会主席李荣光先生已经抵达。 ขอบคุณค่ะ เชิญนั่งค่ะ 谢谢大家，请坐。 ค่ะ โรงเรียนห้วยเกียววิทยาลัยขอนแก่น ขอต้อนรับท่านผู้ปกครองและนักเรียนทุกท่านอีกครั้งนะคะ ในโอกาสประชุมผู้ปกครองระดับชั้นอนุบาลศึกษาปีที่ 1 ถึงมัธยมศึกษาปีที่ 4 ประจำปีการศึกษา 2553 ในวันเสาร์ที่ 25 มิถุนายนค่ะ โรงเรียนห้วยเกียววิทยาลัยขอนแก่น เป็นโรงเรียนสังกัดกองนโยบายพิเศษ สังกัดสำนักงานบริหารงานคณะกรรมการส่งเสริมการศึกษาเอกชน สำนักงานปลัดกระทรวงศึกษาธิการ ได้เปิดดำเนินการสอนตั้งแต่ปีการศึกษา 2473 นะคะ จนถึงปัจจุบันรวมแล้ว 80 ปีค่ะ ปัจจุบัน ดร. วินยู ผู้อนันต์ เป็นประธานสภาโรงเรียนห้วยเกียววิทยาลัย นายปกรณ์ ลีสิริพล เป็นนายกสมาคมศิษย์เก่าโรงเรียนห้วยเกียววิทยาลัย และประธานกรรมการบริหารโรงเรียนห้วยเกียววิทยาลัย นายธีรศักดิ์ ทีฆายุพันธ์ เป็นผู้รับใบอนุญาต นางลดาวัลย์ ศรีประเสริฐ เป็นผู้จัดการ นายพงศทัศน์ ฉุยอุดม เป็นผู้อำนวยการโรงเรียนห้วยเกียววิทยาลัยค่ะ ค่ะ ขณะนี้ท่านประธานนะคะ คือนายปกรณ์ ลีสิริกุลนะคะ ได้ให้เกียรติเรามาเป็นประธานในพิธีในครั้งนี้นะคะ ลำดับต่อไปค่ะ ขอเรียนเชิญท่านประธานในพิธีจุดธูปเทียนบูชาพระรัตนตรัยค่ะ ขอเรียนเชิญค่ะ 下面有请坤静公立华侨学校理事会主席兼校友会主席李忠波先生上台点灯祈福。 ค่ะ ขอเรียนเชิญนายพงศทัศน์ ฉุยอุดม ผู้อำนวยการโรงเรียนห้วยเกียววิทยาลัย กล่าวรายงานต่อท่านประธานในพิธีค่ะ 下面有请坤静公立华侨学校潘伟校长 นายพงศทัศน์ ฉุยอุดม 上台报告。 เรียนประธานกรรมการบริหารโรงเรียนห้วยเคียววิทยาลัย ท่านปกรณ์ ลีสิริกุล ประธานในพิธีที่เคารพ กระผม นายพงศทัศน์ ฉุยอุดม ผู้อำนวยการโรงเรียนห้วยเคียววิทยาลัยขอนแก่น ในนามคณะกรรมการการจัดงานวันประชุมผู้ปกครองนักเรียน โรงเรียนห้วยเคียววิทยาลัยขอนแก่น ต้องขอกราบขอบพระคุณท่านประธานกรรมการบริหารโรงเรียนเป็นอย่างสูง ທີ່ໄດ້ໃຫ້ກຽດມາເປັນປະທານໃນພິທີໃນວັນນີ້. ໂອກາດນີ້ກະຜົມໃຄ່ຂໍຮຽນເຖິງຄວາມເປັນມາເຖິງການຈັດງານໃນຄັ້ງນີ້ພໍສັງເຂບ. ເນື່ອງດ້ວຍທາງກຸ່ມວິຊາການໂຮງຮຽນມົ້ວຄຽວວິທະຍາໄລ ໄດ້ດຳເນີນການການຈັດງານກອງປະຊຸມຜູ້ປົກຄອງທຸກປີ ເພື່ອສ້າງຄວາມເຂົ້າໃຈໃນລະບົບການບໍລິຫານໂຮງຮຽນ, ການແນະແນວນັກຮຽນຜູ້ປົກຄອງ, ການແນະນຳນັກຮຽນໃນດ້ານລະບຽບວິໄນ, ກິດຈະກຳການຮຽນການສອນທັງຝ່າຍພາສາໄທ ແລະ ຝ່າຍພາສາຈີນ, ສະຫຼຸບຜົນການດຳເນີນງານທີ່ຜ່ານມາໃນປີພຸດທະສັກກະລາດ 2552, ນະໂຍບາຍຮຽນຟຣີ 15 ປີ, ການເປີດຫ້ອງຮຽນຕຽມອະນຸບານ, ການຊີ້ແຈງສິດທິທີ່ນັກຮຽນຈະໄດ້ຮັບກໍລະນີເກີດອຸບັດຕິເຫດ ແລະ ຫົວໃຈສຳຄັນທີ່ຜູ້ປົກຄອງໄດ້ມາພົບປະພູດຄຸຍກັບຄູປະຈຳຊັ້ນ ເພື່ອສອບຖາມເລື່ອງພຶດຕິກຳຂອງນັກຮຽນ. ໃນໂອກາດນີ້ ໃຄ່ຂໍອະນຸຍາດທ່ານປະທານທີ່ເຄົາລົບ ໄດ້ກ່າວໃຫ້ໂອວາດ ແລະ ກ່າວເປີດໃນລຳດັບຕໍ່ໄປ. ຂໍກາບຮຽນເຊີນຄັບ. ค่ะ ຂໍຮຽນເຊີນທ່ານປະທານກ່າວເປີດງານ ແລະ ກ່າວຕ້ອນຮັບຜູ້ປົກຄອງຄ່ະ. 下面有请重庆公立华侨学校校友会主席李忠峰先生致开幕词。尊敬的本校校董会、校友会主席，尊敬的学生家长，钟泰伟老师，亲爱的同学们，大家好。春回大地，万象更新。2553年父亲节即已经过来了一个多月，学生本人代表校友会向在座位祝贺虎年如意大吉吉祥。今天举行理事钟泰钟文老师学生家长座谈会，新老师、同学们和老师们济济一堂，在美丽的，谢谢大家。 ກາບຮຽນທ່ານຮອງປະທານສະພາໂຮງຮຽນມົ້ວຄຽວ, ທ່ານຮອງນາຍົກສະມາຄົມສິດເກົ່າໂຮງຮຽນມົ້ວຄຽວ, ທ່ານອາຈານເຫຼົ່າສື່, ທ່ານຜູ້ປົກຄອງນັກຮຽນ. ວັນນີ້ຜົມຖືເປັນກຽດຢ່າງຍິ່ງທີ່ໄດ້ມີໂອກາດໄດ້ມາພົບປະກັບທ່ານຜູ້ປົກຄອງນັກຮຽນທຸກທ່ານ. ການທີ່ໂຮງຮຽນຈັດໃຫ້ມີການພົບປະລະຫວ່າງຜູ້ປົກຄອງ ແລະ ໂຮງຮຽນ ກໍມີຄວາມວັດຖຸປະສົງທີ່ຈະໃຫ້ທາງຜູ້ປົກຄອງ ແລະ ນັກຮຽນໄດ້ຊາບເຖິງພາລະກິດ ແລະ ນະໂຍບາຍຂອງໂຮງຮຽນ. ການສອນນັກຮຽນ, ການໃຫ້ຄວາມຮູ້ການສຶກສາແກ່ນັກຮຽນ ເປັນສ່ວນທີ່ສຳຄັນທີ່ທາງໂຮງຮຽນໃຫ້ຄວາມສຳຄັນເປັນທີ່ສຸດ, ແຕ່ກໍຕ້ອງອາໄສຜູ້ປົກຄອງທີ່ຢູ່ບ້ານຄອຍຕິດຕາມດູແລເດັກໃນຜົນການຮຽນຂອງເດັກດ້ວຍນະຄັບ. ການໃຫ້ການສຶກສາຂອງເດັກນັກຮຽນ, ການໃຫ້ຄວາມຮູ້ການສຶກສາແກ່ເດັກນັກຮຽນ, ໃຫ້ເດັກນັກຮຽນທຸກຄົນມີຄວາມຮູ້, ມີການສຶກສາທີ່ດີ. ໄມ່ໃຊ່ສະເພາະຈະໃຫ້ເດັກນັກຮຽນມີຄວາມຮູ້ການສຶກສາທີ່ດີເທົ່ານັ້ນ, ແຕ່ຈະຕ້ອງໃຫ້ເດັກນັກຮຽນມີສຳມາຄາລະວະ, ມີຄວາມເຄົາລົບ, ມີຄວາມນອບນ້ອມຕໍ່ຜູ້ຫຼັກຜູ້ໃຫຍ່, ມີຄວາມເອື້ອອາຣີຕໍ່ເດັກນັກຮຽນດ້ວຍກັນ. ສະນັ້ນ ທາງໂຮງຮຽນຈຶ່ງເນັ້ນສອນເລື່ອງ ກິລິຍາມາລະຍາດ ແລະ ຄວາມຮູ້ໃຫ້ເດັກທຸກຄົນມີຄວາມເສຍສະຫຼະ ໃຫ້ການຊ່ວຍເຫຼືອຜູ້ອື່ນ ເພື່ອທີ່ຈະໄດ້ເປັນຜູ້ໃຫຍ່ທີ່ດີໃນອະນາຄົດຂອງຊາດຕໍ່ໄປ. ຕາມນະໂຍບາຍຂອງໂຮງຮຽນຫົວຄ້ຽວ ຊຶ່ງມີທ່ານປະທານວິນຢູ ຄູອະນັນ ຊຶ່ງທ່ານເປັນນັກທຸລະກິດທີ່ໃຫຍ່ໃນຈັງຫວັດຂອນແກ່ນ ແລະ ນັກທຸລະກິດທີ່ຍິ່ງໃຫຍ່ລະດັບປະເທດ. ທ່ານໄດ້ເສຍສະຫຼະມາດຳລົງຕຳແໜ່ງປະທານສະພາໂຮງຮຽນຫົວຄ້ຽວ. ຜົມມີຕຳແໜ່ງເປັນປະທານກຳມະການໂຮງຮຽນຫົວຄ້ຽວ. ກຳມະການທຸກທ່ານ ຕະຫຼອດທັງທ່ານປະທານສະພາ ມີຄວາມມຸ່ງໝາຍທີ່ຈະໃຫ້ໂຮງຮຽນຫົວຄ້ຽວວິທະຍາໄລຂອງເຮົາ ເປັນໂຮງຮຽນທີ່ມີການສຶກສາ ໃຫ້ການສຶກສາແກ່ບຸດທິດາ ແກ່ນັກຮຽນທີ່ດີ ໃຫ້ຄວາມຮູ້ ແລະ ນຳວິທະຍາການໃໝ່ໆ ມາສອນໃຫ້ແກ່ເດັກນັກຮຽນຂອງເຮົາ. ແລະ ໃນທີ່ຜ່ານມາໂຮງຮຽນຂອງເຮົາກໍມີການສ້າງຕຶກນະຄັບ ສ້າງຕຶກຮຽນຫ້າຊັ້ນທີ່ທັນສະໄໝ. ປະມານສັກເດືອນພຶສຈິກາຍົນ ເຮົາຈະທຳການເປີດອາຄານຫຼັງໃໝ່ ຊຶ່ງປະກອບດ້ວຍອຸປະກອນການຮຽນການສອນທີ່ທັນສະໄໝ ແລະ ຂະນະນີ້ທາງໂຮງຮຽນກໍໄດ້ເຊີນອາຈານພາສາຈີນທີ່ມີຄຸນນະວຸດຈາກປະເທດຈີນມາສອນນັກຮຽນ ແລະ ໃນຂະນະດຽວກັນກໍໄດ້ເຊີນອາຈານເຈົ້າຂອງພາສາ ຊຶ່ງເປັນຊາວຕ່າງປະເທດນະຄັບ ເປັນຊາວອາເມລິກັນ ມາສອນໃນດ້ານພາສາອັງກິດ. ສະນັ້ນຢາກຈະໃຫ້ຄວາມໝັ້ນໃຈແກ່ທ່ານຜູ້ປົກຄອງ ນັກຮຽນທຸກທ່ານວ່າ ເດັກລູກຫຼານຂອງທ່ານທີ່ມາເຂົ້າຮຽນໃນໂຮງຮຽນຫົວຄ້ຽວຂອງເຮົານີ້ ຈະໄດ້ຮັບການສຶກສາທີ່ດີ ຈະໄດ້ຮັບການສອນທີ່ດີ. ຂໍໃຫ້ທຸກທ່ານໄດ້ຄວາມໝັ້ນໃຈ. ໃນຂະນະດຽວກັນ ຂະນະນີ້ທາງໂຮງຮຽນກໍໄດ້ມີການພັດທະນາສອນຫຼັກສູດພິເສດສາມພາສາ ໄທ ຈີນ ອັງກິດ ຊຶ່ງຄູອາຈານແຕ່ລະທ່ານເປັນເຈົ້າຂອງພາສາ. ຄູຈີນກໍເປັນຄູ ພາສາຈີນກໍເປັນອາຈານຈີນມາຈາກປະເທດຈີນ, ພາສາອັງກິດກໍເປັນອາຈານຊາວຕ່າງປະເທດນະຄັບ. ຊຶ່ງເຮົາຈະພັດທະນາຕໍ່ເນື່ອງຈາກເລີ່ມຕົ້ນທີ່ອະນຸບານ ແລະ ຈະຕໍ່ເນື່ອງມາທີ່ປະຖົມ ເພື່ອໃຫ້ເດັກນັກຮຽນຂອງເຮົາໄດ້ມີການສຶກສາທີ່ດີ ເປັນເດັກທີ່ມີຄຸນນະພາບ. ຂໍໃຫ້ທຸກທ່ານຈົ່ງມີຄວາມໝັ້ນໃຈ ເພາະວ່າກຳມະການທຸກທ່ານ ອາຈານທຸກທ່ານ ໄມ່ວ່າອາຈານໄທ ຈີນ ແລະ ອາຈານອັງກິດ ກໍມີຄວາມມຸ່ງໝັ້ນທີ່ຈະທຳໃຫ້ສະຖານສຶກສາແຫ່ງນີ້ເປັນສະຖານສຶກສາທີ່ມີຄຸນນະພາບ ໃຫ້ຄວາມຮູ້ແກ່ເດັກນັກຮຽນ ເພື່ອເດັກຈະໄດ້ເປັນພົນລະເມືອງທີ່ດີຂອງຊາດຕໍ່ໄປ. ຂອບຄຸນມາກຄັບ.